Minglava Jona Sakoyani, Nini Bani, Nasoya, the Renego Tinsa Bibarome. Sakana Daji, King Munema, Piduka Way Dene, Sikonsi Daddy, Type Web Pibani Bare. Winima, Nizi Bound Wide, Cafe, 99 Sibashine, Winani, Pansi Kanayavare. The Yonanga, Guajubi Nemaro, Tarubisi, Yosemi Pibalo, Lucia Debi, Tonya Dian Yashi Gavare. D. Johnny Bawine, Nasoya Piri, the Renego Tinsa Bibarome. General Soduama. Sakandan Daji, King Mune, Takayajo, and Open Nama, Piduka Way, Tapo Winine, a German Sikonsi, Tapo Windy, Tigini Nigi, Nanai Loga Sadimbi, Type Web Pipuani Bare, Nene Donai Lomaro, Takulare, Sikana Sigo, Takayajo, Sansa Nama, Piaga Piatalu, Type Westalap Pipuani Bare, Takayajo, and Minon Yuaja, Aledra Nama, Nene Bandi, Type Westalap Pipuani, Elu Diabi, Nene Lina, T. Trini Yaro, King Upidia Paga, Ashika Jaso Machine Devo. အနာဒိစကောင်စီဘက်ကတိတ်ဆုံးမှုတွေရှိတယ်လို့ကြားပေမဲ့အခြေတော့ကိုတော့အခုချိန်ထိအသိမပြုနိုင်သေးပါဘူးညနေ9:00အထိကတော့ပညာရေးမှုရုံးဘက်မှာပေါက်ဝဲတန်ကြားတယ်လို့နောက်ဆုံးသိရပြီးနောက်ဆက်တွဲအခြေအနေတွေကိုမျက်စိမှတ်ကဆက်လက်စုံစမ်းနေတယ်ဖြစ်ပါတယ်ခင်ဗျပြည်ဦးလွင်လာရှုလမ်းမကြီးစံပြခွေနားမှာရှိတဲ့ကဖေး99ဆိုင်ရှင်အပါအဝင်ဝန်ထမ်းစနစ်ယောက်ကိုနေ့စဉ်တပိတ်ပြုလုပ်တ
ကိုလာရောက်စားသုံးသူတွေကိုနေစီပန်းတပွင့်စီလက်ဆောင်ပေးခဲ့တဲ့အတွက်အာနာသိန်းစစ်ကောင်စီရဲ့တပ်တွေကစိုင်းကိုလာရောက်မေးမြန်းပြီးစိုင်းပန်းရှင်၃ယောက်နဲ့ဝန်ထမ်း900ဆက်စုပေါင်း12ယောက်ကိုဖမ်းဆီးခေါ်ဆောင်သွားခဲ့တယ်လို့ဖြစ်ပါတယ်။ တကင်းနေ့ဂျွန်လ16ရက်နေ့မှာအသက်80ဆချောင်းနေပြည့်ပြီဖြစ်တဲ့ဒေါအောင်ဆန်းစုကြည်မွေးနေ့အတွက်မြန်မာတိုင်းငံလုံးကပြည်သူတွေခေါင်းမှာပန်းပန်ပြီးမွေးနေ့စုတောင်းစကားတွေကိုဆိုရှယ်မီဒီယာတွေပေါ်မှာတင်ထားကြသလိုပန်းသပိတ်တွေကိုလည်းပြုလုပ်ခဲ့ကြတာပါ။မန္တလေးကနေရာတချို့မှာလည်းဆိုင်ကယ်စီးလာသူတွေကိုစစ်ကောင်စီလုံခြုံရေးတပ်ဖွဲ့ဝင်တွေကလမ်းမှာတားဆီးစစ်ဆေးပြီးဆိုင်ကယ်အုပ
Pamoka, Mr. Sean Donego, Amyazombia Lubibu, Australia Nanga Baga, Tabido Townsu Library. Jonas Shawyanima, Australia Nanga, Tabro take by Yashidioga, Sekonsi, Duria Gonza, Duria Bojo Muji Suenzigo, Ponsa Townsu Gate, Aludia Bare. Pamoka, Mr. Sean Doneha, Faithful Diani, Anna De Bichichin, Paramauzon Pansi Canayare, Nanga Jada de Lepia Bare. တရုတ်နိုင်ငံကွမ်ဂျိုးပြည်နယ်မှာဓာတ်ရုပ်ပစ္စည်ယိုစိမ့်မှုဖြစ်ပွားလို့လူရှင်းရောက်သေးပြီး၃ရောက်တန်းရရရှိခဲ့ပါတယ်။တံဝေယိုစိမ့်မှုဟာနိုင်ငံရဲ့အနောက်တောင်ပိုင်းမြို့တော်မှာဂျွန်လ၁၂ရက်နေ့မနက်၁၇:၀၀ကဖြစ်ပွားခဲ့တယ်လို့စင်ဝါသတင်းဌာနကဖော်ပြပါတယ်။ဓာတ်ရုပ်ပစ္စည်းကုမ္ပဏီတစ်ခုနာကလူတို့လည်းသတိမေ့မျှော်သွားခဲ့တယ်လို့သိရပါတယ်။အလို့သမားတွေဟာဓာတ်
ကျွန်တော်တို့ရဲ့ဒေါ်စန်းစုကြည်ရဲ့ခုနှစ်ဆယ့်ချောင်းနှစ်ပြည့်မွေးနေ့ဆုတောင်းပွဲကိုဥရောပယောက်မြန်မာနိုင်ငံသားတွေကအွန်လိုင်းအစီအစဉ်နဲ့ဆုတောင်းပွဲကိုဇွန်လ၁၈ရက်နေ့ကပြုလုပ်ခဲ့ကြပါတယ်။အမျိုးသားညီညွတ်ရေးအစိုးရဂျမအင်ဝန်ကြီးဌာနဒုတိယဝန်ကြီးဒေါက်တာရွှေဘုံလူ့ကွင့်ရေးဆိုင်ရာဝန်ကြီးဌာနပြည်ထောင်စုဝန်ကြီးဦးအောင်မျိုးမင်း အရှင်ထာဝရနော်ဝေးနဲ့ပြည်ပယောက်မြန်မာနိုင်ငံသားတွေကမွေးနေ့ဆုတောင်းရင်းနဲ့ကဗျာတွေကိုရွတ်ဆိုခဲ့ကြတာပါနားဆင်ကြည့်အောင်ပါအခုလိုခက်ခဲဒါစီတွေဖြတ်တန်းနေရတဲ့ကာလမျိုးမှာမမေတော်အောင်ဆန်းစုကြည်ရဲ့86ချောင်းပြည့်မြောက်မွေးနေ့မမေမလျော့ပဲကျင်းပပြီးဆုတောင်းပေးကြတဲ့မိတ်ဆွေပြည်သူတွေအားလုံးကိုလည်းကျေးဇူးတင်ရှိပါတယ်ဒီနေ့ဟာဒေါ်အောင်ဆန်းစုကြည်ရဲ့မွေးနေ
ဒီနေ့တိုင်းမှာလူအောင်ဆန်းစုကြည်ကိုအမြဲတရားနေပြီးသူ့ရဲ့ကျမ်းမာရေးနဲ့လုံခြုံရေးအတွက်အမြဲတမ်းဆုတောင်းမေတ္တာပို့မိချမ်းမယ်လို့ကျမယုံကြည်မိပါတယ်။အောင်ဆန်းစုကြည်အောင်ဆန်းနဲ့စုကြည်အောင်ဆန်းဆိုဘုเจ้าတမီမြတ်ကုန်ကြီးအာဇာနည်မြန်ပြည်ရဲ့ခေတ်တမီဒီနေ့အရေးမှာဖြစ် ဖေးသွေးပင်မှုမမတီကောင်းဆောင်စိတ်ကဲနဲ့မြမပြီတောင်းတောင်းနမိတ်တွေနဲ့ကောင်းအောင်ဟိတ်ကြီးပါပြီကောင်းဆောင်ထိတ်သည်ကျွန်တော်ရဲ့ကောင်းဆောင်ဒေါအောင်ဆန်းစုကြည်ဟာသူ့ရဲ့မွေးနေ့ပေါင်းများစွာကိုနေအကျေချုပ်ကာလအတွင်းမှာဖြတ်တန်းခဲ့ရတာအားလုံးသိပါပါ
Hello, Chenima. Dong San Suji, Nene. To my winning. The low chatang elisura, General Matin, I know. The me, Lumio de Gala Dreamma, Chatang and Winnie Maro. Piduria, be it Nita Diari. Dong San Suji, Chinani, a Piomi. Diari Jamolu. Joshin Chi Numuri, Piti Pimuria, General Yemo, see we never. A good corner such a name, Winnie. ใจเอาเดคามาโซลูชั่นเลยตัวอังสันสุจิกาอานาเต็งสิกกองซีเยเมติฮันลุยะจาวนอกจากเมติยาชุดของขยับยามาวมีสุเซอีชันดาชองโกอีจามาชองพรีสโนมาซีเดรากโยชีบาซีสุตองมาเลยเราคุยเรื่องเทรนนิ่งอะไรโอเคเคมราเลยออมเรียนซอจอร์ลอนไหนมาซี มีสุนีรกว่าเมื่อเราพันสิขันธ์ทาร์ดูโอ้โหมีอาบังเลยมีอาจารย์รำรำบาซีดิเนจ้าเอาลาจาร์เลยลูจิมีมีอะไรดีกว่าอาลงโคเซนบาจามาชันดาบาซีลูอุจาสุดาวบุยบาร์เลยมูนิเชนดกมาอีดองเซนสุจิเลยโกอีจามาเจนเซย์ไอชันดาเจเนบีซงเย่มีอาจารย์รำรำบาซีลูอุจเนเนสันนับยูบาร์เลยดิเนมูนิเชนมาบาเวเนอุจเนโอปิโลจายาเดมูนิบอยด์ อุจโนนี่เนี่ยมีอาสาวันเนี่ยเจ้าก็ยาดโลอุจโนได้ไปดอดเรื่องมาเมื่อเดียวพันสิ่งนี้เสร็จแต่เพียงแค่เจ้าชายคนนี้อะไรมีวันนั้นดูมีงานนั้นได้อาลูมีอาสงลูมีอาเสกุดว่าอุจโนยิ่งรู้ไปดอดที่กันเด็กมาเยี่ยมมือหนึ่งก็จะอุจโนยิ่งรู้ไปดอดยุคลูกอาเจนพิบาร์เลยแล้วเนี่ยอากูเรดูเรก้าอพาสุโกทิ้งทิ้งกันเจนเจนกันเล่นเจนเนี่ยดูเนี่ยทิ้งนั่งลุยอาบิเม พ่อสุยเสกของอาเนี่ยไม่ตัดยาเรียกว่าทิ้งเจ้าลมยาในบาบูแล้วเราเนี่ยเสียดีมากปีดูเรก้าพ่อสุสก้าคงเอามาเป็นนายาเอาที่เดิมเนี่ยมีเสด็จสิเนบาบีแต่มีโรก้าโซโซทาราเรานอกจากนี้เดียร์พ่อสุเช่นแต่มีเทนเนี่ยพ่อสุมวยเนี่ยมาพ่อสุจ้าจินะแต่มีโรมีเสด็จเยอะอนาคตก็ยิ่งมันจะเป็นนายรู้แต่มีเทมาร์พ่อสุแต่มีโรมีเสด็จโอโจซายาบาเนี่ยแต่มีโรก้าเราแม่เนี่ยมา แต่มาเนี่ยอาดมากกว่าใครชาไหนเนี่ยรูปแบบวันเจี๋ยมาที่อาโมกูกางวงมาแข่งไหมตอนนี้เนี่ยรูปแบบวันเจี๋ยมาที่อาโกย่าเย็นย่าไม่ย่าเย็นส่งที่ตัวจ้าไม่พิจารุเพราะว่าสุยมวยเนี่ยมาแต่มีโรเจนซี่มีโรเซตี้อันนี้เนี่ยเพียวจะมาเลยทีนี้จุฬาสกุลยันนี่ยังคงตั้งที่ตาจีแต่มาอีหลังส่งน้ำมาพิจารุยาเลยอาจารย์มาเสด็จมีพิจารย์ชิดาสนาเปียกจาวาร์เรฟิลิโอฟังกูจีออกมา ฉันรักสกุลยันเองยันนี่บ้านดีน่าสงสารเรื่องที่สามุสิสิ่งที่มาขนาดยันน่าจะมาเร่ฉันรู้เรื่องนี้ดูดูพี่น่าสงสารไหม